ຂໍໃຫ້ມຶງເປັນທາດເຂົາຕະຫຼອດຊີວິດ. ສາທຸ ສາທຸ. ມີຄົນມາມິດໃຫ້ຂ້ອຍ ເລື່ອງໄປເຮັດງານຢູ່ໄທ. ມັນກະເກີນໄປດອກ ໃຜຊິໄປເປັນຂີ້ຂ້າ? ແຕ່ລະຄົນ ພີ່ນ້ອງແຮງງານລາວເຮົາທີ່ຢູ່ໃນປະເທດໄທຫັ້ນ ແມ່ນໄປເຮັດງານໝົດທຸກຄົນ ໄປເຮັດງານແລກເງິນເນາະ ໄປຫາເງິນແຕ່ລະຄົນຫັ້ນ ບໍ່ມີໃຜໄປເປັນຂີ້ຂ້າດອກ. ເວົ້າໄປທົ່ວທີບ ມັນກະເກີນໄປຫຼາຍ ເວົ້າໃຫ້ກັນເນາະ ໂພດອີ່ຫຼີ. ໜຸ່ມລາວໂດນແຊະ ທຳງານໃນປະເທດໄທ ເປັນທາດຄົນໄທ ຂໍໃຫ້ເປັນຂີ້ຂ້າຕະຫຼອດຊີວິດ. ສະຫວັດດີຄັບ ພີ່ນ້ອງເບິດສູ່ຜູ້ສູ່ຄົນເນາະ. ເຊິ່ງວ່າຄລິບທາງເບື້ອງຕົ້ນນີ້ເນາະ ເປັນຄລິບຂອງໜຸ່ມລາວທີ່ມາທຳງານໄທເນາະ ແລ້ວໂດນແຊະ ພີ່ນ້ອງ ໂດນບູລີ ທຳງານໃນໄທ ໂດນແຊະວ່າເປັນຂີ້ຂ້າ ເປັນທາດເນາະ. ບໍ່ຢາກຈະເວົ້າເລີຍ ຄືຍຸກທາດນີ້ຄືໝົດໄປຫຼາຍຮ້ອຍປີແລ້ວເນາະ. ຖ້າຫາກວ່າທາດນະບໍ່ມີເນາະ ບໍ່ມີຢູ່ໃນປະເທດໄທ ຄືເພິ່ນຍົກເລີກໄປຫຼາຍຮ້ອຍປີແລ້ວ ແຕ່ອາດຈະມີບຸກຄົນເນາະ ທີ່ບໍ່ເຄີຍມາໄທ ແລ້ວຫາບູລີຜູ້ອື່ນເນາະ. ຢ່າງເຊັ່ນ ບ່າວຍອດກໍມາທຳງານໄທ ບ່າວຍອດຈະບໍ່ໄດ້ຄິດວ່າເຈົ້າຂອງເປັນຂີ້ຂ້າ ຫຼືວ່າເຈົ້າຂອງເປັນທາດເລີຍນະ ແຕ່ມັນຈະມີຄົນບາງກຸ່ມເທົ່ານັ້ນທີ່ຈະມາແຊະເນາະ. ຄົນແບບໃດ? ຄົນບາງກຸ່ມ ຄົນທີ່ບໍ່ເຄີຍມາທຳງານໄທ ພີ່ນ້ອງ ເພິ່ນຈະແຊະເນາະ ເພິ່ນຈະແຊະວ່າມາທຳງານໄທແລ້ວເປັນຂີ້ຂ້ານະ ຄຸນໄມ່ໄດ້ມີສິດນະ ຄຸນໄປຢູ່ເຂົາ ບ້ານເຂົາ ຄຸນກໍເປັນໄດ້ແຄ່ຂີ້ຂ້າ ເປັນໄດ້ແຄ່ທາດ. ຖ້າຫາກວ່າຄືຂີ້ຂ້າເນາະ ແນ່ນອນລະ ເຮົາກໍຈະທຳງານແບບບໍ່ໄດ້ເງິນເນາະ ແຕ່ວ່າເຮົາມາຢູ່ໃນປະເທດໄທ ພີ່ນ້ອງເນາະ ບ່າວຍອດກໍເວົ້າໄດ້ເຕັມປາກເລີຍວ່າໄດ້ເງິນເນາະ ມີເງິນເກັບ ມີເງິນຊື້ທີ່ ມີເງິນສ້າງບ້ານ ເພາະປະເທດໄທ ຄືວ່າຄົນໄທນະ ເພິ່ນບໍ່ໄດ້ເຄີຍເວົ້າເດ້ເນາະ ວ່າເຮົາມາທຳງານໄທແລ້ວຈະເປັນຂີ້ຂ້າເນາະ ຈະເປັນທາດ ເພິ່ນບໍ່ໄດ້ວ່າເນາະ. ມີແຕ່ຄົນລາວເຮົານີ້ແຫຼະທີ່ມັກບູລີກັນເນາະ. ແລະເປັນຫຍັງ ຄືຫຼາຍຄົນກໍສົງໄສວ່າຄົນພວກນີ້ຄືບູລີເນາະ. ໜຶ່ງ ອາດຈະບໍ່ມີປັນຍາເນາະ ບໍ່ມີປັນຍາມາປະເທດໄທ ບໍ່ມີປັນຍາມາໄດ້ເຫັນເນາະ ຄວາມຈະເລີນໃນປະເທດໄທ. ເພາະວ່າບ່າວຍອດເອງເນາະ ກະເປັນຄົນລາວ ພີ່ນ້ອງ ມາໃນປະເທດໄທ ກະບໍ່ໄດ້ເຄີຍດູໝິ່ນຕົວເອງນະ ວ່າຕົວເອງເປັນຂີ້ຂ້າ. ຖ້າຫາກວ່າເຮົາຄິດແບບນັ້ນ ເຮົາກໍບໍ່ຄວນທີ່ຈະມາຢູ່ປະເທດໄທເນາະ ຄວນທີ່ຈະຢູ່ບ້ານດີກວ່າ ເພາະວ່າຢູ່ໃນປະເທດໄທນະ ສະດວກສະບາຍທີ່ສຸດແລ້ວເນາະ. ສະດວກສະບາຍກວ່າຢູ່ບ້ານເຮົາອີກ ຖ້າຢູ່ປະເທດໄທນະ ຄືຖ້າໃຫ້ຢູ່ໃຫ້ເປັນລະບຽບເນາະ ບໍ່ສ້າງຄວາມເດືອດຮ້ອນໃຫ້ຜູ້ອື່ນ ນັ້ນກໍຄືສິ່ງທີ່ເຮົາເຮັດໄດ້ເນາະ ສິ່ງທີ່ເຮົາປະຕິບັດໄດ້ຢູ່ໃນປະເທດໄທນະ. ຖ້າຫາກວ່າເຮົາປະຕິບັດດີເນາະ ທຳດີ ຖືກຕ້ອງ ເຮົາບໍ່ໄດ້ຢ້ານເດ້ເນາະ ບໍ່ຈຳເປັນຕ້ອງວ່າຢ້ານຜູ້ນີ້ມາລັງແກ ຫຼືວ່າຢ້ານຜູ້ນີ້ມາມອງເປັນຂີ້ຂ້າດ້ອຍຄ່າເນາະ. ຄືຄົນໄທເນາະ ບ່າວຍອດກໍມາຢູ່ຫຼາຍປີແລ້ວ ເກືອບ 10 ປີແລ້ວພີ່ນ້ອງ ແຕ່ກໍບໍ່ໄດ້ເຄີຍຖືກໂດນວ່ານະ ບໍ່ໄດ້ຖືກໂດນວ່າວ່າເປັນຂີ້ຂ້ານະເນາະ ຫຼືວ່າທຳງານໄມ່ມີກຽດນະ. ຄືເພິ່ນຈະບໍ່ໄດ້ມອງອະ ຄົນໄທພີ່ນ້ອງ ເພິ່ນຈະທຳງານທຸກງານເນາະ ເພິ່ນຈະບໍ່ໄດ້ມອງວ່າທຳງານແບບນີ້ໄມ່ມີກຽດເນາະ ທຳງານແບບນີ້ເປັນຂີ້ຂ້ານະ ທຳງານແບບນີ້ຊິເນາະ ຄືເພິ່ນຈະບໍ່ໄດ້ເລືອກ. ຄືຄົນໄທເພິ່ນທຳທຸກຢ່າງເນາະ ແມ້ແຕ່ກະທັ່ງຂ້າລາຊະການເນາະ ບໍ່ວ່າຈະເປັນຕຳຫຼວດ ເພິ່ນກໍຍັງຂັບແກັບບໍ ຂັບວິນມໍໄຊບໍເນາະ ເວລາເລີກການເພິ່ນແຫຼະເນາະ. ຖືວ່າເພິ່ນຢູ່ໃນປະເທດໄທນີ້ບໍ່ຈຳເປັນເນາະ ໄມ່ຈຳເປັນຕ້ອງດູຖູກຕົວເອງເນາະ ໄມ່ຈຳເປັນຕ້ອງຟັງຄວາມຄົນອື່ນ ເຮົາມາດ້ວຍໃຈເຮົາເນາະ. ຄົນອື່ນຄືຄົນທີ່ໄໜພູດ ກໍຄົນລາວເນາະ ຄົນລາວນີ້ແຫຼະມາແຊະ. ຖ້າຫາກວ່າເປັນຄົນໄທເອງ ເພິ່ນບໍ່ໄດ້ເຄີຍວ່າເນາະ ເພິ່ນບໍ່ໄດ້ເຄີຍວ່າ. ຄືບ່າວຍອດກະຢູ່ປະເທດໄທມາຫຼາຍປີເນາະ ກໍບໍ່ໄດ້ເຄີຍເຈີນະ ບໍ່ໄດ້ເຄີຍເຈີທີ່ຈະໂດນແຊະເນາະ ໂດນຂູ່ ໄມ່ມີເນາະ ໄມ່ມີເລື່ອງລາວທີ່ໄມ່ດີນະ. ຄືຖ້າຫາກເຮົາຢູ່ໄທນີ້ ເລື່ອງລາວທີ່ດີນີ້ເຍີະມາກພີ່ນ້ອງ ເຍີະມາກເນາະ. ຄືຈັ່ງມັນຫຼາຍເນາະ ຄືຈັ່ງຄວາມດີ ຫຼືວ່າສິ່ງທີ່ເຮົາເຫັນດີໆນະ ຢູ່ໃນປະເທດໄທ ເຮົາກໍເລີຍທຳຄລິບເນາະ ຫຼາຍຄົນກໍທຳຄລິບອອກມາເລົ່າເລື່ອງລາວຊີວິດເຈົ້າຂອງ ແຕ່ອາດຈະໂດນແຊະເນາະ ວ່າຂໍໃຫ້ເປັນທາດເນາະ ຂໍໃຫ້ ຢູ່ປະເທດໄທຕະຫຼອດຊີວິດເນາະ. ຖ້າຫາກວ່າ ບ່າວຈັດເຊື່ອວ່ານະ ຖ້າຫາກວ່າທຸກຄົນສາມາດຢູ່ໃນປະເທດໄທຕະຫຼອດຊີວິດນະ ເຂົາກໍຄືຈະຢູ່ໃນປະເທດໄທເນາະ. ເພາະວ່າໜຶ່ງ ເປັນຫຍັງເຮົາຈັ່ງວ່າຢູ່ບໍ່ໄດ້ຕະຫຼອດຊີວິດ? ໜຶ່ງເລີຍຄືເຮົາຕ້ອງໄດ້ທຳບັດເນາະ ເຮົາຕ້ອງໄດ້ເສຍ ເພາະວ່າຖ້າຫາກວ່າເຮົາອາຍຸຫຼາຍແລ້ວ ເຮົາບໍ່ສາມາດເຮັດງານໄດ້ ກະເຮົາຈະເອົາເງິນໃສມາເສຍເນາະ ຄ່າວີຊາແຕ່ລະປີ ແຕ່ລະປີເນາະ ເຮົາກໍບໍ່ສາມາດຢູ່ໄດ້ ແລະ ເພິ່ນກໍບໍ່ສາມາດໃຫ້ເຮົາທຳງານໄດ້ ຖ້າຮອດ 55 ປີແລ້ວເນາະ ເຮົາກໍຕ້ອງກັບບ້ານເຮົາ. ບ່າວຈັດເຊື່ອເລີຍວ່າທຸກຄົນທີ່ມາຢູ່ໃນປະເທດໄທນີ້ ຈະເຫັນຄຸນງາມຄວາມດີຂອງປະເທດໄທເນາະ ເພິ່ນຈະບໍ່ໄດ້ມອງຕົວເອງວ່າເປັນຂີ້ຂ້ານະເນາະ. ຄືຖ້າຫາກວ່າຄົນເຫຼົ່ານັ້ນເນາະ ມາຢູ່ປະເທດໄທວ່າມອງຕົວເອງແບບນີ້ ກໍຄືຈະບໍ່ສາມາດທີ່ຈະຢູ່ໄດ້ດົນເນາະ. ເອົ້າ ເພາະວ່າມັນເມື່ອຍເດ້ເນາະ ຄຳວ່າຂີ້ຂ້າ ທຳງານແລ້ວບໍ່ໄດ້ເງິນນະເນາະ. ຄຳວ່າທາດຄືທຳງານແລ້ວໄດ້ແຄ່ເຂົ້າກິນ ນັ້ນຄືເຂົາຮຽກຂີ້ຂ້າ. ແຕ່ເໝືອນພວກເຮົານີ້ ເຂົາຮຽກລູກຈ້າງ ເປັນແຮງງານເນາະ ທຳງານໄດ້ຕັງ. ຜົມຢູ່ລາວເນາະ ຜົມກໍຕ້ອງທຳງານເນາະ ຜົມກໍຕ້ອງເອົາເຫື່ອແລກເງິນ. ແຕ່ຖ້າຫາກວ່າຢູ່ໄທເນາະ ເອົາເຫື່ອແລກເງິນເໝືອນກັນ ແຕ່ມີລາຍໄດ້ດີກວ່າເນາະ ເຮົາກໍຕ້ອງຍອມຮັບເນາະ ຍອມຮັບວ່າຖ້າຢູ່ໄທແລ້ວມີຢູ່ມີກິນ ເຮົາຕ້ອງຍອມຮັບໃນຈຸດໆນີ້ເນາະ ໄມ່ໃຊ່ ໂອ້ຍ ຢູ່ໄທເນີ້ຍ ໄມ່ດີເນາະ ຢູ່ໄທນີ້ຢ່າງນູ້ນຢ່າງນີ້. ຄືຖ້າດີເນາະ ເຮົາກໍພູດວ່າດີເນາະ ແຕ່ຖ້າໄມ່ດີ ເຮົາພູດ ເຮົາກໍຕ້ອງມີຫຼັກຖານວ່າເປັນຢ່າງໃດຢ່າງໃດເນາະ ຫຼືວ່າຈະໄມ່ໄດ້ກ່າວຫາເນາະ ວ່າຊັ້ນຊະ. ຖືວ່າຢູ່ໃນໄທນະ ມັນກໍດີແລ້ວລະເນາະ ບໍ່ຈຳເປັນຕ້ອງລຳບາກເນາະ ບໍ່ຈຳເປັນຕ້ອງແບບວ່າມອງຕົວເອງວ່າເປັນຂີ້ຂ້າຢ່າງນູ້ນຢ່າງນີ້ເນາະ. ຖືວ່າຢາກໃຫ້ຢູ່ໃນຄວາມທີ່ແບບວ່າກົດໝາຍປະເທດໄທວາງອອກເນາະ ຢາກໃຫ້ທຸກຄົນມອງໃນຈຸດໆນັ້ນ. ຖ້າຫາກວ່າມອງຕົວເອງວ່າຕ້ອຍຕ່ຳຈັ່ງຊັ້ນຈັ່ງຊີ້ ແນ່ນອນວ່າເຮົາກໍບໍ່ສາມາດທີ່ຈະຢູ່ໄດ້ດົນເດ້. ໜຶ່ງກໍອາດຈະເປັນຄວາມກົດດັນເນາະ ແລະກໍອາດຈະເປັນຄວາມທີ່ແບບວ່າເຮົານີ້ ແບບວ່າດ້ອຍຄ່າຕົວເອງ ຫຼືວ່າຕ້ອຍຕ່ຳ ວ່າເປັນຄົນທີ່ຕ້ອຍຕ່ຳ ໂອ້ຍ ເຮົາຈະທຳງານທີ່ໄໜອະເນາະ ທຳງານຢູ່ໃສພີ່ນ້ອງ. ເຮົາກໍຍັງແບບວ່າຕ້ອງໄດ້ທຳຢູ່ແລ້ວ ເຮົາຢູ່ບ້ານເນາະ ຍິ່ງອາດຈະບໍ່ໄດ້ທຳກັບນາຍຈ້າງລາວນະ ອາດຈະເປັນນາຍຈ້າງຈີນດ້ວຍຊ້ຳໄປ ທີ່ເຮົາຈະເຂົ້າໄປທຳງານຢູ່ໝ່ອງຫັ້ນນະພີ່ນ້ອງເນາະ. ຄືຄົນລາວທຳງານຢູ່ລາວ ກໍບໍ່ໄດ້ແປວ່າຊີວິດຈະດີຂຶ້ນນະ ທຳງານຢູ່ໄທດີກວ່າພີ່ນ້ອງ ຊີວິດດີຂຶ້ນເນາະ. ກໍສຳລັບຄລິບນີ້ເນາະ ບ່າວຍອດກໍຂໍຝາກໃຫ້ FC ເນາະ ເປັນກຳລັງໃຈ ຝາກກົດແຊ ກົດໄລ ກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວຍອດເນາະພີ່ນ້ອງເນາະ. ເພາະວ່າຫຼາຍຄົນວ່າບ່າວຍອດລາຍໄດ້ຫຼາຍເນາະ ກໍຄວນທີ່ຈະແຈ້ງລາຍໄດ້ເນາະ. ບ່າວຍອດຊິເວົ້າຕົງໆເນາະ ບາງເດືອນກໍອາດຈະໄດ້ເຖິງ 100 ຫຼຽນເນາະ ເຖິງ 100 ດອນລາ ກໍປະມານ 3000 ບາງເດືອນເນາະ ກໍອາດຈະປະມານ 40 50 ຄືບ່າວຍອດຈະໄດ້ແຄ່ນີ້ຈິງໆນະພີ່ນ້ອງເນາະ. ບໍ່ແມ່ນຊິວ່າ ໂອ້ຍ ໄດ້ເປັນໝື່ນເປັນແສນເນາະ ຄືເພິ່ນວ່າ ບໍ່ແມ່ນເດີພີ່ນ້ອງເດີ. ລາຍໄດ້ກະປິດກະປອຍເນາະ ຍອດວິວຫຼັກຮ້ອຍຫຼັກພັນພີ່ນ້ອງ ດົນໆຈະມີໝື່ນເນາະ. ຄືຖ້າໄມ່ທຳງານເນາະ ກໍໄມ່ມີກິນພີ່ນ້ອງ. ກະສຳລັບຄລິບກະເປັນພຽງລາຍໄດ້ເສີມເນາະພີ່ນ້ອງເນາະ. ສຳລັບຄລິບນີ້ບ່າວຍອດຊິຂໍລາພີ່ລານ້ອງໄປກ່ອນ. ສະຫວັດດີຄັບ.